ይደሉ እግዚኦ ስብሐት በእጓዝ ወለከ ይትፌኖ ጸሎት በደብረ ቀራንዮ መድኃኔ ዓለም። በቃለ ቡራኬ ስቅለት ደብረ ቀራንዮ ብያኔ፣ በቃለ ቡራኬ ስቅለት ደብረ ቀራንዮ ብያኔ ገብረ መድኃኒተ ተድላ ማክመ ቅኔ ምርማ። በቃለ ቡራኬ ስቅለት ደብረ ቀራንዮ ብያኔ ገብረ መድኃኒተ ተድላ አምላክነ ቅኔ ለቤተ ክርስቲያን ሕፃን እንተ ተወልደት ዓመታ፣ ለቤተ ክርስቲያን ሕፃን እንተ ተወልደት ዓመታ አክበርዋ ዓመታ አሐዱ ጳጳሳት። ለቤተ ክርስቲያን ሕፃን እንተ ተወልደት ዓመታ አክበርዋ ዓመታ አሐዱ ጳጳሳት ልደታ። በከመ ዮሐንስ መጽአ ወሚካኤል፣ በከመ ዮሐንስ መጽአ ወበርናባስ መምህረ ከብድ ሰባኬ ቤተ ክርስቲያን ሰገደት ተንሢኣ ከመ ትትባረክ ቡራኬ። ሰገደት ተንሢኣ ከመ ትትባረክ ቡራኬ ቤተ ክርስቲያን ንግሥት በነገሠች ጊዜ በአገሯ፣ ቤተ ክርስቲያን ንግሥት በነገሠች ጊዜ በአገሯ ሁሉም ሰው መንገሷን አክብሮ ሰገደ ከእግሯ በልማ። ሁሉም ሰው መንገሷን አክብሮ ሰገደ ከእግሯ። ከሀገር ውስጥና ውጭ ሳለን፣ ከሀገር ውጭና ውስጥ ሳለን እንኩራዝ ከተማ ዙሪያ፣ ከሀገር ውጭና ውስጥ ሳለን እንኩራዝ ከተማ ዙሪያ በአንድ ላይ አቀረበን እኮ ቡራኬ ሚዲያ በልማ። አቀረበን እኮ ቡራኬ ሚዲያ። ወይዘሮ መቅደስ ቆንጂት የሚያንጸባርቅ አካሏ፣ ወይዘሮ መቅደስ ቆንጂት የሚያንጸባርቅ አካሏ ከሁሉም የሰው ዓይን ሳነቅላት ኖርኩ በልማ። የሰው ዓይን ሳነቅላት ኩሏ ተወዳጇን ሕፃን መቅደስ ሰው የሚቀርባት አባብሎ በመንገድ ያገኛትን ሁሉ ሳማትን ዝቅ ብሎማ። ያገኛትን ሁሉ ሳማትን ዝቅ ብሎ። መቅደስ በሽተኛ ስትኖር መኝታ ላይ፣ መቅደስ በሽተኛ ስትኖር መኝታ ላይ ጻድቅ በርናባስ ፈጽሞ በሕንፃ ምርቃን ጸሎት ሰገዳ ከበረማ። መቅደስ በሽተኛ ስትኖር መኝታ ላይ ጻድቅ በርናባስ ፈጽሞ በሕንፃ ምርቃን ጸሎት ሰገዳት ከቆሞ በልልኝ እስኪ። አምራና ተውባ መጣች፣ አምራና ተውባ መጣች ቆንጆ ቤተ መቅደስ አይናማ። አምራና ተውባ መጣች ቆንጆ ቤተ መቅደስ አይናማ፣ ለመኖር ይመቻል እኛ ቄስ ደስቄ ከተማ በለማ። ለመኖር ይመቻለኝና ቄስ ደሴ ከተማ። አባይ ወንዝ ዮሐንስ መሃል ጎጃምን ያራሰ፣ አባይ ወንዝ ዮሐንስ መሃል ጎጃምን ያራሰ ያለ ጥቅም እንኩራዝ ከተማ በነፃ ፈሰሰ በለማ። ያለ ጥቅም እንኩራዝ ከተማ በነፃ ፈሰሰ። አምላኪየ፣ አምላኪየ እገይስ ኀቤከ ቤተ ክርስቲያን፣ ቤተ ክርስቲያን ብሊት በጊዜ በቤት ደኪማ ገብረት መልዕልተ ርእሳ ቡራኬ አስኬማ በለማ። ገብረት መልዕልተ ርእሳ ቡራኬ አስኬማ በእደ ብፁዕ በርናባስ ወበሚካኤል ወበዮሐንስ አይዋማ በልልኝ እስኪ የኔ ጌታ። ቤተ ክርስቲያን ብሊት በጊዜ በቤት ደኪማ ገብረት መልዕልተ ርእሳ ቡራኬ አስኬማ በእደ ብፁዕ በርናባስ ወበሚካኤል ወበዮሐንስ አይዋማ። ድኅረ ቡራኬ ምጽአት፣ ድኅረ ቡራኬ ምጽአት ፍጻሜ አክሲጦስ ጊዜ መቅደስ መንግሥተ ሰማይ ተውህበት ጊዜ በልልኝማ። መቅደስ መንግሥተ ሰማይ ተውህበት ይእዜ ለሕዝበ እንኩራዝ ጻድቃን እለ አልቦሙ ትካዜ። ሊቀበሏት ወጡ ሁሉም የእንኩራዝ ሕዝቦች በጋራ፣ ሊቀበሏት ወጡ ሁሉም የእንኩራዝ ሕዝቦች በጋራ። በርናባስ ያሳደጋት በክብረ ሞገስ ሙሽራ በሉልኝ። በርናባስ ያሳደጋት በክብረ ሞገስ ሙሽራ ገና ሲሰሙ፣ ገና ሲሰሙ ከሩቅ ቃለ ቡራኬን ፉከራ በእማሆይ መቅደስ ቢስቅ ክፉ ችግር ጠላት አሻግሮ፣ በእማሆይ መቅደስ ቢስቅ ክፉ ችግር ጠላት አሻግሮ፣ በርናባስ ተጓጓሪ ልጇ ሰደደው አባሮ በሉማ። በርናባስ ተጓጓሪ ልጇ ሰደደው አባሮ እንዳያዳግተው በኃይል ከአባ ዮሐንስ ጋር ተባብሮ። በምህንድስና ትምህርት መሐንዲስ ነው የጀመረው። በምህንድስና ትምህርት የተመረቀችው ተምራ፣ በምህንድስና ትምህርት የተመረቀችው ተምራ መቅደስን አዲስ ተመራቂ ልበላት። ኮንግራ በሉ እስኪ። መቅደስን አዲስ ተመራቂ ልበላት። ኮንግራ አልፈዋለችና መቅደስን ያን ሁሉ ፈተና መከራ በሉልኝ እስኪ። ለቤተ ክርስቲያን ድሃ፣ ለቤተ ክርስቲያን ድሃ ራሷን ያልቻለች ሰርታ ተሰጣት ውጭ ሀገር ተልኮ በርናባስ እርዳታ በሉማ። ለቤተ ክርስቲያን ድሃ ራሷን ያልቻለች ሰርታ ተሰጣት ውጭ ሀገር ተልኮ በርናባስ እርዳታ፣ ተሰጣት ውጭ ሀገር ተልኮ በርናባስ እርዳታ እንድትቋቋም በሀብት የቤት ችግሯን አሟልታ በሉልኝ እስኪ። ቅብአ ሜሮንን ዲኮር ተቀብታ ስትመጣ ወደኛ፣ ቅብአ ሜሮንን ዲኮር ተቀብታ ስትመጣ ወደኛ የሰው ዓይን አረፈባት እኮ መቅደስ መልከኛ በሉልኝ። የሰው ዓይን አረፈባት እኮ መቅደስን መልከኛ፣ ይከፋውም ጀመር በጣም የሚቀናባት ምቀኛ በሉልኝ እስኪ። ቤተ ክርስቲያን ምስኪን ሰነፏ ተማሪ ፈዛዛ፣ ቤተ ክርስቲያን ምስኪን ሰነፏ ተማሪ ፈዛዛ በግድ ተመረቀች ዛሬ፣ በግድ ተመረቀች ዛሬ። ትሩፍ አምላክ ይብዛ በለት። ቤተሰቦች ሁለቱ ያና ሄኖክ ሁለቱ የተመረቁ በግድ ተመረቀች ዛሬ ለምና ትይዛ ምንም የማታጠና ጭራሽ ፈተና እንኳን ሲደርስ ደብዛ በሉልኝ እስኪ። እግዚኦ በዝኁ እለ ይሳቅዩኒ። እግዚአብሔር በርናባስ ሕንጻ ቤተ መቅደስ ሠርዐ ለበሊልና ፈጠረ ጽላተ ነፍስ በውሳጤሁ አኅደረ በለው እስኪ። ጽላተ ነፍስ በውሳጤሁ አኅደረ ቡራኬ ንፍሐተ፣ ቡራኬ ንፍሐተ እንዘ ዲበ ገጹ ይነፍሕ ዘመሲሐ ዓለም ከብረ በለው እስኪ። እግዚአብሔር በርናባስ፣ እግዚአብሔር በርናባስ ሕንጻ ቤተ መቅደስ ሠርዐ እንዘ በልልና ፈጠረ ጽላተ ነፍሰ በውሳጤሁ አኅደረ፣ ጽላተ ነፍሰ በውሳጤሁ አኅደረ ቡራኬ ንፍሐተ እንዘ ዲበ ገጹ ይነፍሕ ዘመሲሐ ዓለም ከብረ በልማ። ምድረ እንፍራዝ ናዝሬት አይሁዳውያን ሊቃን ዘይሜንንዋ በቴዎዳስ። ምድረ እንፍራዝ ናዝሬት አይሁዳውያን ሊቃን ዘይሜንንዋ በቴዎዳስ ውስቴታ ተወልደ በርናባስ ኢየሱስ በለውማ። ውስቴታ ተወልደ በርናባስ ኢየሱስ እንዘ ይብሉ አልቦ ዐቢይ እምኔነ ሊቀ ንጹሐ ሥጋ ቅዱስ በልልኝ እስኪ ጌታ። ቤተ ክርስቲያን ወለደት በአሐቲ መቅደስ ወስመ ካልእታ ቅድስት ወስመ ሣልስታ ማሕሌት ወቤተልሔም ራሚት በላት እስኪ። ቤተ ክርስቲያን ወለደት በአሐቲ መቅደስ ወስመ ካልእታ ቅድስት ወስመ ሣልስታ ማሕሌት ወቤተልሔም ራብዒት፣ ወቤተልሔም ራብዒት እለ ይትወሀባ ደቀ በዘመነ ንጉሥ በርናባስ እምነ ብዝኀ ሥርዓት። እምነ ብዝኀ ሥርዓት፣ ማእምረ ስብከት፣ ማእምረ ስብከት ሐዲስ በተመስጦ ሐሴት ዘልብ ቡራኬ መንፈስ ቅዱስ ሊቀ ጳጳስ በርናባስ፣ ሊቀ ጳጳስ በርናባስ ወለሚካኤል ቃለ ሲሞዶስ ቅዱስ ይበለን እስኪ። አቤት ማስፈራቷ ለዓይን፣ አቤት ማስፈራቷ ለዓይን ቤተ ክርስቲያን ቦርጫም ስትመጣ ሆዷን ገፍታ። አቤት ማስፈራቷ ለዓይን ቤተ ክርስቲያን ቦርጫም ስትመጣ ሆዷን ገፍታ። ስለምትመገብ ሁሌ ንጹሕ ንጹሕ ሥጋ አዘጋጅታ። ስለምትመገብ ሁሌ ንጹሕ ንጹሕ ሥጋ አዘጋጅታ። ቤተ ክርስቲያን ቦርጫም የምትተባበር ሰውን በደም ልገሳ እርዳታ። እግዚአብሔር ልብሰ ሰዓትሁ ልብሰ፣ ልብሰ እግዚአብሔር ኃይሎ ወቅንዓተ። ቤተ ክርስቲያን ተነሣሒት በልልኝማ። ቤተ ክርስቲያን ተነሣሒት እምነ ተሐንጾ ጌጋይ እንተ ተመይጠት ቀዲሙ አከለት ፍጻሜ ዘመና ለሥጋ ወደም። ቤተ ክርስቲያን ተነሣሒት እምነ ተሐንጾ ጌጋይ እንተ ተመይጠት ቀዲሙ አከለት ፍጻሜ ዘመና ለሥጋ ወደሙ። በምክረ አቡሃ በርናባስ ወዮሐንስ ወእሙ ሚካኤል ብፁዕ አድባስቀስሙ ተጋድሎ ዘናሁ ጻሙ። አንድ አማርኛ አንድ አድርጓት። አንድ አማርኛ ብቻ። ጌጋይ እንተ ተመይጠት ቀዲሙ አከለት ፍጻሜ ዘመና ለሥጋ ወደሙ። በምክረ አቡሃ በርናባስ ወዮሐንስ ወእሙ ሚካኤል ብፁዕ አድባስቀስሙ ተጋድሎ ዘናሁ ይጻሙ በልልኝማ። ረጊዘ ፍኖት ቤተ መቅደስ፣ ረጊዘ ፍኖት ቤተ መቅደስ ለበርናባስ መጽአ ደብረ ቀራንዮ ማኅበረ ለበርናባስ ስብሐተ ወድሶ አቅረበት መዝሙረ በጸናጽለ ወርቅ ወቀርን እንዘ ትዜምር ማኅበረ። ሚካኤል ብፁዕ እስከ ተናገር ክህሎት አንተ ሆረ ደብረ በልልኝማ። ቤተ ክርስቲያን ሀብታም ወይዘሮ። አማርኛዋን ያርጉ። ቤተ ክርስቲያን ሀብታም ወይዘሮ። ቤተ ክርስቲያን ሀብታም ወይዘሮ። ቤተ ክርስቲያን ሀብታም ወይዘሮ። ከሰፊ ማጀቷ መድረክ የተዘጋጀው በእጇ ይኖራል ሁልጊዜ ሲቀዳ ቅኔያዊ ጠጇ በለውማ። ይኖራል ሁልጊዜ ሲቀዳ ቅኔያዊ ጠጇ። ሀብታምና ድሃ ሳይለዩ እግር ላደረሰው ከደጇ። ሀብታምና ድሃ ሳይለይ እግር ላደረሰው ከደጇ በታላቅ መጠጫ ምስጢር ወላጇ እየሰጠ ለሁሉ ወዳጇ በልልኝማ። እየሰጠ ለሁሉ ወዳጇ። ሯጭ ቤተ መቅደስ የርቀት ሩጫ፣ ሯጭ ቤተ መቅደስ የርቀት ሩጫ፣ ህንፃ ግንባታ ከባድ፣ ህንፃ ግንባታ ከባድ ሰበረች ሪከርድ ተጨንቃ ለፍጥረት ተሰጥቷታልና በርናባስ ደቂቃ በለውማ። ለፍጥረት ተሰጥቷታልና በርናባስ ደቂቃ የሚያዝበት ነጥብ በቄስ ደሳለኝ አለቃ እያደረገላት በጎን ጽኑ ጥበቃ እንዳትቀር ሜዳ ላይ ወድቃ በለው እስኪ። ይትባረክ እግዚአብሔር አምላከ ብፁዓን አበዊነ ጳጳሳት ስቡሕኒ ውእቱ ወልዑልኒ ውእቱ ለዓለም አመ ሐይመት ቤተ መቅደስ ወላዲተ በርናባስ ወዮሐንስ፣ ወላዲተ በርናባስ ወዮሐንስ ከመ ሰምዑ ስምዐ ሕማማ ለቤተ ክርስቲያን ብያን መጽኡ ዘይጠይቅዋ ቅዳሴ ወቅኔ በለውማ። ዘይጠይቅዋ ቅዳሴ ወቅኔ ለቤተ ክርስቲያን ወላድ ደቂቃ ዘይኮንኑ ኩነኔ፣ ዘይኮንኑ ኩነኔ፣ ዘይኮንኑ ኩነኔ ዘምስለ ማኅሌት ስብሐተ ባኔ ዘቃለ ኪሩቤል ያፈሱ በምናኔ በአስምዖ ቃሎሙ ማኅዘኔ በልልኝ እስኪ። በአስምዖ ቃሎሙ ማኅዘኔ። ፈረንጆች ሊቃውንት፣ ፈረንጆች ሊቃውንት፣ ፈረንጆች ሊቃውንት ወደ ቤተ መቅደስ ባለ ታሪኳ ይመላለሳሉ። ሁሉን ለማየት ጉብኝት የራሷ ላይ የሰው ይማርካልና አቋቋም ቅርሷ በሉማ። ይማርካልና አቋቋም ቅርሷ በግዕዝ ልሳን ግንብ አንጾ የሠራው ንጉሷ እስከ ዲዛይኑ ዜማ ነገሷ በጩኸት ካሜራ ቀርጸው እስከነጨሷ፣ በጩኸት ካሜራ ቀርጸው እስከነጨሷ፣ እስከነጨሷ ያን እያዩ፣ ያን እያዩ አጊጠው በልብሷ በለውማ። ይእዜ ተዘወር ለገብርከ በሰላም እግዚኦ በከመ አዘዝከ። ቤተ ክርስቲያን እቤተ እመ ጸሎት፣ ቤተ ክርስቲያን እቤተ እመ ጸሎት፣ ቤተ ክርስቲያን እቤተ እመ ጸሎት፣ ቤተ ክርስቲያን እቤተ እመ ጸሎት ዘበበ ጊዜሁ ትጼሊ ለሕዝበ ዓለም ቢወራ አመ ጸለ ከመ ተሐልዮ በርናባስ እጓላ በለውማ። በርናባስ እጓላ በጽባሕ ወሰርክ መንጽሔ ጸሎት ወአንክላ ኀበ ናይል ወታሕት እንተ ያሌዕላ በቃለ ቅዳሴ ጥዑም መፍቀሬ አማኑኤል ኃይላ ኀበ ናይል ወታሕት እንተ ያሌዕላ። ቤተ ክርስቲያን ታማኝ፣ ቤተ ክርስቲያን ታማኝ እድለኛዋ በርናባስ ደርሷት ምድረ አሜሪካ ተሻግራ መጣች ከጊዜ በኋላ ቀለሟን ቀይራ ብለውና ከጊዜ በኋላ ቀለሟን ቀይራ ለሚያያት ሰውም በጣም ለሚያያት ሰውም ከሩቅ መልኳ ይመስላል የሚያበራ፣ የሚስቧትም ከበው በቀኝ በግራ፣ የሚስቧትም ከበው በቀኝ በግራ ለማናገርም እሷን እያጫወቷት በጋራ፣ የሚስቧትም ከበው በቀኝ በግራ። ፍታሕ ሊተ እግዚኦ ወተበቀል በቀልየ ምድረ እንፍራዝ ወላድ ብእሲተ ምናዴ በላትማ። ምድረ እንፍራዝ ወላድ ብእሲተ ምናዴ። ምድረ እንፍራዝ ወላድ ብእሲተ ምናዴ። ምድረ እንፍራዝ፣ ምድረ እንፍራዝ ወላድ ብእሲተ ምናዴ። ድንቃቤ ልቡና ዘወልድ መድኃኒተ ወሊድ ቅድመ ትሰዲ፣ መድኃኒተ ወሊድ ቅድመ ትሰዲ በዓይነ ስምዐ ሀገር ጸር እንዘ ይትነሣእ ረዋዲ ጳጳሳተ ደቀ ለበርናባስ በድኅረ እለ ይተድው ደጊመኪ በላትማ። እለ ይተድው ደጊመኪ ለዲ እምከመ ወለድኪ ደጊመኪ አጽራርኪ ለኪ እስመ ይፈርሁኪ ዓዲ። በርናባስኒ ተማኅፀና በስመ ፈጣሪ እምወዲ ከመ ትለድ ዘከማከ ለእምከ ዘትፈዲ በቃለ ወንጌል ላህይ፣ በቃለ ወንጌል ላህይ መንክረ ጴጥሮስ ሰዳዲ ጸረ ተዋሕዶ፣ ጸረ ቤተ መቅደስ ወተዋሕዶ፣ ጸረ ቤተ መቅደስ ወተዋሕዶ ዘጳውሎስ ያስተዋዲ። ምንተኑ ትቤሊ ቤተ ክርስቲያን፣ ምንተኑ ትቤሊ ቤተ ክርስቲያን በዘመነ ስደት ወናህ ዘተዐገሥኪ ግፋኪ፣ ዘተዐገሥኪ ግፋኪ ዘኢሞተ ሞተ እንዘ ይትነሣእ ጸርኪ እስመ ሞተ በእደ ገብርኪ ሲኖዶስ ወልድኪ በላትማ። እስመ ሞተ በእደ ገብርኪ ሲኖዶስ ወልድኪ ወኢድኅሩ የኀልፍዎ ጳጳሳት አበው እለ ይትቃለሱ ህየንተኪ ወእንበለ ወልድኪ ሲኖዶስ አምጣነ ሕይወት አልብኪ ያንበቡ መልእክተኪ ወይስምዑ አዝማድኪ ቤተ ክርስቲያን ሕዝብኪ እንተ ፈቀደ ላህኪ ወዝክሪ ቀሪበኪ ቅድመ አዶናይ ንጉሥኪ በላትማ። ቅድመ አዶናይ ንጉሥኪ። ሰርክ ኃዳሪዋ ምስኪን ቤተ ክርስቲያን መጨረሻ። ሰርክ ኃዳሪዋ ምስኪን ቤተ ክርስቲያን በገጠማት ችግር ከባድ ክፉ በሽታ ሕንጻ ጥገና፣ የሰርክ ኃዳሪዋ ምስኪን ቤተ ክርስቲያን በገጠማት ችግር ከባድ ክፉ በሽታ ሕንጻ ጥገና ሪፈር ጽፎላት፣ ሪፈር ጽፎላት ለውጭ ዶክተር በርናባስ አየና መጣች ውጭ ሀገር ታክማ ተደርጎ ልመና ብላችሁ ውጭ ሀገር ታክማ ተደርጎ ልመና የሚወለዷት ዘመዶቿ እያዘኑ፣ የሚወለዷት ዘመዶቿ እየዞሩላት አዝነው በስብከተ ወንጌል መኪና እየተዟዟሩ ከቦታ ቦታ፣ እየተዟዟሩ ከቦታ ቦታ እሷን ለማትረፍ በጸና አስተባባሪዎች ወዳጅ ዘመድ ሰው እየጠየቁ በየጎዳና ለመላክ እሷን እንድትኖራላቸው